ພຽນລະບາບອະກຸສົນທີ່ມັນຈະເກີດ ຢ່າໃຫ້ມັນເກີດຂຶ້ນ. ຄືຈັ່ງເຮົາເຂົ້າມາວັດເຂົ້າມານີ້ ສິ່ງໃດທີ່ມັນຊິເຮັດເປັນໂທດ ເປັນອະກຸສົນ ເປັນບາບເປັນກຳ ເຮົາກໍບໍ່ເຮັດແມ່ນບໍ່ລະ? ຄືຈັ່ງເຮົາບໍ່ພາມືເຮົາໄປຫຍິບສິ່ງຂອງທີ່ບໍ່ເປັນຂອງເຮົາ ຫຼືວ່າເປັນຂອງຄົນອື່ນຈັ່ງຊີ້ ບໍ່ພາວາຈາຂອງເຮົາໄປກະທົບກະເທືອນຜູ້ອື່ນ, ບໍ່ພາຈິດໃຈຂອງເຮົາເນີ້ຍໄປບຽດບຽນຜູ້ອື່ນ. ອັນນີ້ຄືເຮົາສັງວອນລະວັງ, ພຽນລະວັງຫັ້ນນະ, ພຽນລະວັງ. ອັນນີ້ຄືຫຼັກຂອງຄວາມພຽນ. ເພິ່ນວ່າສັງວໍລະປະທານ ຄືພຽນລະວັງອະກຸສົນຢ່າໃຫ້ມັນເກີດຂຶ້ນ. ຕໍ່ມາເປັນຂໍ້ທີສອງ ປະຫານະປະທານ ຄືລະອະກຸສົນທີ່ມັນເກີດຂຶ້ນແລ້ວ ລະມັນໄປ. ຄືສິ່ງໃດທີ່ເຮົາເຮັດບໍ່ດີ ຫຼືວ່ານິໄສບໍ່ດີຕ່າງໆ, ນິໄສທີ່ບໍ່ດີຕ່າງໆ ໃຫ້ເຮົາຄອຍພຽນລະມັນເດ້, ພຽນລະມັນ. ເພາະວ່າການໄປການມາ ເວລາການພູດການຈາຂອງເຮົາ ບໍ່ວ່າໃນສ່ວນຂອງພາຍໃນ ຈິດໃຈທີ່ບຽດບຽນຜູ້ອື່ນ ເວລາມັນເກີດຂຶ້ນກໍໃຫ້ມັນລະອອກ. ພໍລະອອກແລ້ວ ເຮົາກໍພະຍາຍາມຈະເລີນໃຫ້ມັນດີຂຶ້ນ, ຈະເລີນໃຫ້ມັນດີຂຶ້ນ. ສິ່ງໃດທີ່ມັນດີແລ້ວ ເຮົາກໍເຮັດໃຫ້ມັນດີຂຶ້ນໄປເລື້ອຍໆ. ນິໄສທີ່ມັນດີແລ້ວ, ສິນທີ່ມັນດີແລ້ວ, ອົບຮົມກາຍ ອົບຮົມວາຈາທີ່ມັນດີແລ້ວ ເຮັດມັນດີຍິ່ງໆຂຶ້ນໄປ. ເນີ້ຍ ແມ່ນເຮັດບໍ່ໄດ້ ກໍໃຫ້ຮັກສາໄວ້ ເພິ່ນວ່າ ໃຫ້ຮັກສາໄວ້ ຢ່າໃຫ້ມັນຕ່ຳລົງໄປ, ຢ່າໃຫ້ມັນຕ່ຳລົງໄປ ຄືອາລັກຂະນາປະທານ ຢ່າໃຫ້ມັນຕ່ຳລົງໄປ. ອັນນີ້ຄືຫຼັກຂອງຄວາມພຽນເດ້ ແມ່ນ. ຖ້າຫຍໍ້ລົງມາຄືການຮັກສາຈິດໃຈເຮົາຫັ້ນລະ. ເວລາກຸສົນເກີດຂຶ້ນ ອະກຸສົນເກີດຂຶ້ນ ໃຫ້ເຮົາຮູ້ທັນມັນ, ຮູ້ທັນມັນ. ເພາະວ່າຈິດໃຈເຮົາເນີ້ຍ ມະຫາບຸລຸດກໍຢູ່ນີ້ແຫຼະ, ມະຫາໂຈນກໍຢູ່ນີ້ແຫຼະ. ເຮົາຊິເຫັນມັນບໍ່? ບາງທີຊິທຳຄຸນງາມຄວາມດີ ມັນກໍມີຂໍ້ແມ້ຂໍ້ອ້າງລະ, ຂໍ້ແມ້ຂໍ້ອ້າງລະ. ໄປຫຍັງ ໄປເຮັດຫຍັງເນາະ ຍາກຢູ່ ຈັ່ງຊັ້ນຈັ່ງຊີ້. ເນີ້ຍ ມະຫາໂຈນມັນຂະໂມຍຄຸນງາມຄວາມດີເຮົາແລ້ວ. ມະຫາບຸລຸດກໍຄືນີ້ແຫຼະ, ເຮົາສູ້ກັບຈິດກັບໃຈເຮົາໄດ້ ແມ່ນຍາກປານໃດ ມັນລຳບາກປານໃດກໍມາເຮັດນຳເພິ່ນ, ກໍມາພຽນເຮັດພຽນທຳນຳເພິ່ນຢູ່, ກໍເລີຍມາສຶກສານຳເພິ່ນຢູ່. ນີ້ແຫຼະ ຫຍໍ້ລົງມາກໍເທົ່ານີ້ໂຍມແມ່. ພຽນຮັກສາຈິດເຮົານີ້. ການຮັກສາສິນຕ່າງໆ ມັນກໍບໍ່ໄດ້ຍາກດອກ, ມັນບໍ່ໄດ້ເອົາໝົດສູ່ຂໍ້ດອກ ການຮັກສາສິນນະ. ສິນກໍເປັນແຄ່ເປັນກອບ ເປັນຮົ້ວລະວັງຈິດໃຈເຮົາຊື່ໆ ທີ່ມັນດື້ ມັນຄອຍວິ່ງໄປນັ້ນໄປນີ້ ຄອຍປຽບເປັນງົວກໍທ່ຽວໄປຫາກິນແຕ່ກ້າເຂົາ. ເພິ່ນກໍເລີຍມີກອບໄວ້. ແຕ່ສິນ ເຮົາເຂົ້າໃຈເລື່ອງສິນແລ້ວ ມັນບໍ່ໄດ້ຍາກເລີຍສິນ. ສິນມັນກໍຢູ່ໃນການສຳລວມລະວັງເຮົານີ້ແຫຼະ, ຮູ້ວ່າສິ່ງໃດມັນເປັນຄຸນ ສິ່ງໃດມັນເປັນໂທດ. ສິນບໍ່ໄດ້ຍາກ. ສ່ວນມາກຄົນຄິດຍາກ ມາຮັກສາສິນ ມາຈະເລີນສະມາທິພາວະນາ ເພິ່ນກໍຄິດຍາກ, ໂອ້ຍ ຮັກສາສິນເລີຍ ອັນໃດກໍຫ້າມ ອັນໃດກໍຫ້າມ. ເຄີຍເປັນມາແລ້ວ. ຕອນແລກວ່າຈະຢູ່ບໍ່ໄດ້ ບວດໃໝ່ໆ ສິນຫຼາຍໂພດ, ສິນຫຼາຍໂພດ, ສິນແບກສິນນະ, ເຮັດອັນໃດກໍບໍ່ໄດ້. ພໍບວດໄປ ບວດໄປ ເຂົ້າໃຈມາເລື້ອຍໆ. ສິນ ເຮົາບໍ່ໄດ້ແບກສິນນີ້, ສິນບໍ່ໄດ້ທຳລາຍເຮົາ, ເປັນຕົວເຮົາແທ້ໆ ທຳລາຍເຈົ້າຂອງເອງ. ນີ້ແຫຼະ ຖ້າເຮົາເຂົ້າໃຈ ໂຍມແມ່ ເຂົ້າໃຈ ກໍພາເຈົ້າຂອງລະບາດ ປະພຶດປະຕິບັດຕາມຄູບາອາຈານ ເຮັດໄດ້ຕາມກຳລັງເຮົາ ມຸ່ງຫວັງໃນຄຸນງາມຄວາມດີ ມຸ່ງຫວັງໃນບຸນໃນກຸສົນ ກໍເລີຍຢູ່ໄດ້ ກໍເລີຍ ລີຍຢູ່ໄດ້ມາຮອດຊຸມື້ນີ້ ຢູ່ໄດ້ມາຍ້ອນຢາກຕອບແທນຄຸນບິດາມານດາຢູ່ ຢາກຕອບແທນຄຸນຄູບາອາຈານ ຜູ້ເພິ່ນສັ່ງເພິ່ນສອນ ເພິ່ນໂອບເພິ່ນອຸ້ມ ຄືແມ່ໄກ່ນີ້ ຄອບລູກໄກ່ໄວ້ ເວລາມີໄພ ລະນຶກເຖິງບຸນເຖິງຄຸນເພິ່ນ ເພາະວ່າອາດຕະມາເທດບໍ່ເປັນເນາະ ເທດບໍ່ເປັນ ອາຈານເພິ່ນໃຫ້ໂອກາດກໍຕ້ອງໄດ້ຂຶ້ນ ເພາະລະນຶກເຖິງບຸນເຖິງຄຸນເພິ່ນ. ຈັ່ງວ່າມື້ນີ້ເວົ້າເລັກໆນ້ອຍໆ ໃຫ້ໂຍມພໍ່ໂຍມແມ່ຟັງ ເລື່ອງບຸນເລື່ອງຄຸນ ເລື່ອງຄວາມກະຕັນຍູ ເຮົາຄວນຊິປະພຶດປະຕິບັດຕົວຈັ່ງໃດ ເຮົາຄວນຈະຮັກສາມັນຈັ່ງໃດ ຕອບແທນພໍ່ແມ່ແບບໃດ ຕອບແທນຄູບາອາຈານແບບໃດ ຕອບແທນທາດສີ່ຂັນຫ້າທີ່ເຮົາອາໄສມັນຢູ່ນີ້ແບບໃດ. ສິ່ງໃດເປັນປະໂຫຍດ ກໍນຳໄປພິນິດພິຈາລະນາ ສິ່ງໃດທີ່ບໍ່ເປັນປະໂຫຍດ ເຮົາກໍວາງໄວ້ ເຮົາຢ່າເອົາໄປມັນຄ້າງຈິດຄ້າງໃຈເຮົາ. ກໍຫວັງວ່າໂຍມພໍ່ໂຍມແມ່ຈະໄດ້ປະໂຫຍດເລັກໆນ້ອຍໆ ໃນສິ່ງທີ່ອາດຕະມາເວົ້າສູ່ກັນຟັງ ບໍ່ຖືວ່າເປັນເທດດອກ ຖືວ່າເປັນເວົ້າສູ່ກັນຟັງ. ບໍ່ເຄີຍເນາະ ໄລ່ຂຶ້ນໝ່ອງສູງໂລດເວີຍ ລືມຮອດອັນນັ້ນເລີຍນະ. ນີ້ແຫຼະ ບໍ່ເຄີຍ ວ່າຄູບາອາຈານໃຊ້ກໍຕ້ອງໄດ້ໄປຫັ້ນນະ ສຸກຫຼັງໃສ່ກໍຕ້ອງໄດ້ຂຶ້ນຫັ້ນນະ ແມ່ໂຍມແມ່. ນັ້ນແຫຼະ ກໍຂໍໃຫ້ໂຍມພໍ່ໂຍມແມ່ຜູ້ມາໃນມື້ນີ້ ຜູ້ມີຈິດໃຈມຸ່ງຫວັງໃນບຸນໃນກຸສົນ ມຸ່ງຫວັງໃນຄຸນງາມຄວາມດີທັງຫຼາຍ ຈົ່ງເປັນຜູ້ຕັ້ງໝັ້ນໃນພະລັດຕະນະໄຕ ຕັ້ງໝັ້ນໃນພະລັດຕະນະໄຕ ສັດທາໃນຄຸນງາມຄວາມດີ. ຂໍຕັ້ງຈິດຕັ້ງໃຈອະທິຖານ ຂໍອຳນາດພະລັດຕະນະໄຕ ແລະ ບາລະມີທຳຂອງພໍ່ແມ່ຄູບາອາຈານ ຈົ່ງປົກປ້ອງໂຍມພໍ່ໂຍມແມ່ສາທຸຊົນທັງຫຼາຍ ປາສະຈາກໄພອັນຕະລາຍທັງຫຼາຍ ໄພອັນຕະລາຍທັງຫຼາຍ ຈົ່ງປາສະຈາກສັບພະທຸກ ສັບພະໂສກ ສັບພະໂລກ ສັບພະໄພ ໄພອັນຕະລາຍໃດໆ ຢ່າໄດ້ພວກພານ ຂໍຈົ່ງປະສົບມະນຸດສົມບັດ ສະຫວັນສົມບັດ ແລະ ນິບພານສົມບັດ ທຸກຄົນທຸກທ່ານເທີ້ນ. ສາທຸ.